जा। काय बा? ಬ್ಯಾಟ್ ಹುದಿಜ. ಏ ಸರಿ ಬಾ. ಹೌದಾ? ಸರಿ ಬಾ. ಒಂದು ಮೆಂಗನ್ ರೀಮಿಲ್ಲಿ ಶೀಲರಾಣಿ. ಹಾ ಹಲೋ ಕಾರ್ತಿಕ್. ಸೊಂದ ಮೆಂಗ್ಯಾಗ ಮಜಿ ಸಂಗೇಸಿಯಾ. ತುರ ಸಾಂಗ್ ಮಜಿಲ ಉರ್ರಿಯ, ತುರ ಬೆಂಗು ಮಜಿಲ ಉರ್ರಿಯ, ತುರ ನವಂಗು ಮೊಮ್ಲಿ ಜಿಲ ಉರ್ರಿಯ ಕಾರ್ತಿಕ್. ಕಾಯಿ ಮನೆ ಆಸಿಯಾಂ. ಕುನ್ನಿದನು ತುರ ಅಂಬ ಶೀಲತ ಮಾರಿ ದಗಾನಿ ಕಾರ್ತಿಕ್. ಕೊನ್ನಿದನು ಸಿಲ್ಲಾನ್ ಮನ ರಾಸಿಯಾ ಮೇಗಿ ಇಕ್ಕೆ ಸೆನಮ ಅವತ ಮುಸಗಿ ನಿಗಲಿ ಅವಡು. ಸರಿ ಕಾರ್ತಿಕ್, உடனே காய் ஃப்ளைட் அப்பரஸ்கி டிக்கெட் ಖಾಲಿ உடனே ஆವು ಕಾರ್ತಿಕ್. ನೀ ಕೋಣದಿ ಅಡ್ಜಸ್ಟ್ ಕಿರಿ ಇಂಡಿಯಾಗ ಓಡನೆ ನಿಗಲಿ ಅವಡು. ಸರಿ ಕಾರ್ತಿಕ್, ಮೀ ನೇರ ಏರ್ಪೋರ್ಟ್ ಹೋಗು. ಅಂಬಾ. ಅಬ್ಬಾ. ಕಾಯ್ ಅಂಬಾ ಹೋಯಯ್ಯ. ಅಬ್ಬಾ. ಕಾಯಿ ಮಮ್ಮಿ ಹೋಯಯ್ಯೋ. ಕೊನ್ನಿ ನೀ ಬಡ ಬರಾಡ ಅಂಗಡಿ ಜೀತೆ ಓ ಕೊನಿಗೆ ಲೇಸಿ ಪೊಡಯ್ಯಬ್ಬ ದಾರುಂ ಲೌತ ಸತನ ಸೀದಿಯಾ ತೊರಸಿಗೆ ಬವ ಅವಡಿಯೋ ನಾವಿ ಲೌತಾವಿ ಸೀಲ್ಡಿಯಸ್. ಡಾಕ್ಟರ್ ಕಾಯ್ ಅಂಬಾ ಮೆಣಸಿ కొన్ని ಪ್ರಾಬ್ಲಮ್ ನೀನ್ ಅಂಬಾ. ಅಂದದಿ ರೆಸ್ಟ್ ಕಾಳೆ ಮೆಂಡ್ರಸ್ ಬಾ ದುಸ್ರ ಕೊನ್ನಿ ಮೆಂಡ್ರನಿ ಬಾ. ಆಮಿ ಅವ್ರಿ ಅಂಬಾ, ಆಮಿ ಆತ ಕಾಯಿಗೆ ನೆಯ್ಯಿ ತುಂಗ ಸೀಲುವೆ ಸಂಬಾ. ಒಂಡವಾರ್ 10 ನಾள் ಆಮಿ ಏಡೂರ್ ಹವೆ ಅಂಬಾ. ತಗೋ ಸೀಲತೆ ಸಂಬಾ ಮೋರ ಕಡಮೆ. ಸರ್ಕಸ್ ನಿಮೆ ಅವ್ರಿಯಮ್ಮ ಸಂತೋಲ ಆರಸ್ ಬಾ. ತು ಖೈದಿರ್ತ ಅಂಬಾ, ಖೈರ್ತೆ ನೀಯಾ ಕೈ ತುಜಿ ಬಾಂದಿಗ. I don't know to cook. ಮೋ ಕೋಡ್ ಬಾಂದ ದಗಲಾಯಿ ಮೋ ಬಾದಿ ದಂತ ದಗಲಾನ ಮೀ ಅವರ ಅಂಬಾಬಾಜಿ ಸಾಣೋ ಹರಿಯ ತುರ ಮರನ ಮೋ ಅಂಬಾಬೋಸೆತೆ ಮೀಜಿ ಅವರ ಅಂಬಾಬಾಜಿ ಸಾತನಿಯ ತುಮಿ ತುರ ಅಂಬಾಕ್ ಸೀಲುವೋ ಮೀ ಅವರ ಘೇರ್ ಜಿಲ್ಲೆ ಔಸ್ ಮೀ ಔಸ್. ಬಾ ತು ಕೊನ್ನಿ ಕವಲ ಪೊಂಡಂಗಂಬ ಗಾಮ್ ತೊಂಡ್ರಿ ಅವ್ರಿಯ ಖಾತ ಆಸೆಯರಿ ಕೆರಿ ದೋಸ್ ಬಾ ಬಾ ಅಂತಿ ದೋಸ್ ವಿಚಾರ ಪೊಂಡಂಗಂಬ. ಇಕ್ಕದುರ್ರಿ ಅವಿ ಮಿಲ್ಲ ಅವ್ರ ಅಂಬಾ ಕಾಮ್ ಕನ್ನ ಪೊಡರ. ಎಲ್ಲ ಔಡಸ್ ಬಾ ರಾಬಾ ಔಸ್. ಹಲ್ಲು ಅಂಬಾ ಸೀಜಾ ಅಂಬಾ. ಕಾರ್ತಿಕ್ ಕಾಗ ವಿಚಾರ ಕೊಡೋದಿಯ ಕಾರ್ತಿಕ್ ತು ಆತ ದೀವಾನ್ನು ಗಾಮು ಜಡೆ ಎಲ್ಲ ತುರ ಅಂಬಾ ಕೋನ್ ಶೀಲ. ತೆಲ್ಲೇಮೋ ಕಳಾರಣಿ. ಸರಿ ನೀ ಒಂದು ಯೋಸನ ಸಂಗೂಸ್ ರುವ ಮುನ್ನು ಧೈರ್యం ಗೆಲ್ಲ ಇಲ್ಲ ಬ್ರಹ್ಮು ಮಗಾತ್ಮ ಮುದಿರ್ಲಂ ಸೇತ ಟೇಟ್ ತುರ ಅಂಬಾ ಬುಲ್ಸುಡುವಾಯ್ ತೆನು ಚೊಕ್ಕೊಟ್ ಶೀಲನ್ ಸಂದೋಸ್ಕೊಂಡು ಖೌಲನ್ ತೂ ಕೋಣ ತುರ ಅಂಬಾ ಕೌಂಜೆ ತೆಲ್ಲ ಮಾರಿ ತೆನು ಕೌಂಜನ್. ಮುದಿಯರು ಲಂಬುರ ಅವ್ರ ಅಂಬಾಗ್ ತಟ್ಟುನಾಮಿ ತಿನ್ನಲವ ಆಮಿ ಕೊನ್ನಿ ಹೊಯ್ರಾನಿ. ಇಸಾ ಕಾರ್ತಿಕ್ ತೂ ಒಂಡಾಲ್ ತೆಂಚಿ ಸೀದಿಯ ಮೀ ಮೆಣದ ಗೊತ್ತಿದೆ ಒಂಡಾಲ್ ತು ಸೀದಿಯ ತೆಗಾಡ್ತು ತೂ ಯೋಸನ ಕೆಲ್ಲ ಅಪ್ಪುಗಣ್ಣ ಹೊರುಣೋದು ತುರ ಅಂಬಾ ಲೌತ ಶೀಲತ ಕುಣಿದನು ನೀ ತೂ ಒಂಡಾಲ್ಜಿ ಸೀದಿಯ. ಕಾರ್ತಿಕ್ ಕಾಯಂಬ ಶ್ಯಾಮ್ ಮೆನರೇಮ್ಲಮ್ಮ ಸರ್ಕಲ್ ಅವರಸ್ ಬಾ ಅವರ ಸೊಂತ ಮೆನ್ಗ್ಯಾನಮ್ಲ ಒಂಟು ಒಂಡದಂಗ ಒಂಡೊಂಡ ಕಾಮ್ ರಾಯಿ ಬಾ ಆಮಿ ಕೊಂಗಿ ಹೊಲ ಕೊಳಾರ್ ಸಂಗತನ ಪಿಜ್ಜನಂ ನೀ ಬಾ ते ಕುಚಿ ಶ್ಯಾಮ್ ಸಂಗರಿಯ ಥಾಮು ಒಂಡಾಳ ಅಮಿಜಿ ಸೀದೆ ವೆಂಗಬ್ಬ. ಸರಿ ಅಂಬ ಅಮಿಜಿ ಸೇಂಗನಂಬ. ಜೈ ಬಾ. మీ ಅಮೇರಿಕಾ ಜಿ ಕಾಮ್ಗಿರಿ ಕಾಯ್ ಪಿಜ್ಜನಂಸೆ ಅವ್ರ ಅಂಬ ಸೀಲತ ಮುಸರಣಿಲ್ಲ. ನಮಸ್ಕಾರ. ನಮಸ್ಕಾರ. ಅವ ಬೀಸಂಬ. ನಮಸ್ಕಾರ ಬೇ, ಮೊರ ನಾವ್ ಕಾರ್ತಿಕ್ ಬೇ. मी अमेरिकाम सेते और अंबाग येट चेचेंगेन मनी आवरिया येट कोण बे शिलन तुम्ही? कार्तिक तुम्ही कोर्या वरिय. मी बोंडूरम सेते बे कोण बे कोण येट चोकट सीलन या. कार्तिक तुर अंबा तुम्ही कोण घೊम्म सीले होदे असके तेले मारे आम्ही चೊಕ್ಕಟ್ ಸೀಲುವೆ. मी अमेरिकाम री सेना मवी और अंबाग बोली जेडुगु भितरजी सीलु आయ్యా. ವ್ಯಗ ಸೀದೆ ಅವದ. ಆವಂಬಾ. చాల్ బా. भितरजी सेंगन. సేంగా. काय बे कोण सीला रास बे? ಚೊಕ್ಕಟ್ ಸೀಲ ರಾಸ್. ಮೊರ बेಡ बेना. मोर नाव कार्तिक बे. अंबा बोरास अंबा आवंबा. జేంగబ్బా. ತುರ ಅಂಬಾ ನಾವು ಕಾಯ. और अंबा नाव तंगम. ತುರ ನಾವು. मोर नाव कार्तिक. येट कोण बे रूल्स? ಸೊಲವ tiffin night tiffin ದ್ವಾತ ಭಾಗಳರಿಯ ನಾಲ್ವೇಳ ಟೀ ಕಾಪಿ. ಸರಿ ಬೆ. ಅವ್ರ ಅಂಬಾ ಭದ್ರಂಗನ್ ಸೀಲುವ ಬೆ. ಸೀಲುವೆಸ್ ಬಾ. तू संतोष का जिला बा. मी चापेंग साडवात गेली हेरी मग रिलॅक्स అబ్బాయి బా. తెల్లమా మీ నెమ్మదిగా రాత సౌస్ బా. ಸರಿ ಅಂಬ ಮೀ ಜೀಲಿ ಹೌಸ್ ಅಂಬ. జై బా. ಜೀಲಿ ಹೌಸ್ ಅಂಬ. జిలా బా. ಸೀಲುವ ಬೆ. ಸರಿ ಬಾ. ಬಾ ಹುಡ್ ಬಾ. ಒಬ್ಬ ಬಾವೇತು. ತಗೋ ಶೀಲ ತಗೋ ಸಾವ್ರಿ ಅಂಬ ಕೋಣ ಅಂಬ ಸಾವ್ರಿ ಅಮ್ಮ. ಒಬ್ಬ ಬಾವಿ ಮೊಜಲ್ಮಳ ಸಂಗೇನಿ ಬಾ. ಟ್ರಾನ್ಸ್ಫರ್ ಖಲ್ಲಿ ಎಡ ಅವ್ರಿ ಅಂಬ ಅತ್ತಂಗುರ್ರಿ ಮೀ ತೊರಸಂಗಾಡಿ ರಹು ಅಂಬ. ಸಂಗನಾಥ ವೀನು ಮೊಯ್ಕ ಸಂತೋಷ ದರಸ್ ಸಾಮಾನು ಮರ್ ಬೇಡ ಅವ್ರಿಯ ಅಮ್ಮ ಸವ ಮರ್ ಬೇಡ ಅವ್ರಿಯ. ಬೇಡ ಸಂಗಾಡಿ ಅಯ್ಯ ಸಂತೋಷ ಮರ್ ಬೇಡ ಅವ್ರಿಯ ಸವ. ಅಂಬ ಪಾಂಜು ವಸೂಲಂಗು ಎಟ್ ಕೋಣ ಅಂಬ ಥೋಳಿ ಹೋದೆ ಆಸಿ. ಚೊಕ್ಕಟ್ ಸಂತೋಷ ತೋಲಿ ಹೋದೆ ಅಬ್ಬಾ. ವೇ ಅಂಬ ಇಲ್ಲ ಮಹಾತ್ಮ ಮುದಿಯೋರಿಲ್ಲ ಬೆಳಿ ಪ್ರಮಾದಂಗನ್ ಚಲ್ತಕರ ರಾಸಂಬ. नमस्कार बा. ಅವ್ರ ಅಂಬಾಗ್ ಬೊಲ್ಜ ಉದ್ದ. तुम्ही कोण आहे आंबा बोलले छोड्यास की तेगा समज सरपगण आम्ही गमजिले होदरिय तुरा आंबा वाता आमोस तुंग इवर पडले राय. संतोष.